ບຸນກັບຄວາມສຸກມັນເປັນອັນດຽວກັນ ເປັນຊື່ຂອງຄວາມສຸກ ເປັນຊື່ຂອງຄວາມດີ ເປັນຊື່ຂອງຄວາມງາມ. ຄັນສ່ຳໂຍມຊິເອົາຄວາມສຸກ ເອົາຄວາມດີເນີ້ຍ ຍິ້ມໃຫ້ກັນ ມັນຍາກຢູ່ບໍ່? ເອີ ໂຍມ ຕື່ນຂຶ້ນມາລະທັກທາຍປາໄສ ສະຫວັດດີຄັບ ສະຫວັດດີຄ່າ ແລ້ວກໍຍິ້ມໃຫ້ກັນນັ້ນ ມັນມ່ວນໂລດເດ້ ສຳບາຍໃຈໂລດເດ້. ແຕ່ວ່າຄັນລອຍຍິ້ມບໍ່ເກີດ ໜ້າບູດຢູ່ ໂອ້ຍ ເຮັດບຸນຫຼາຍປານໃດກໍບໍ່ຄັກປານໃດດອກພໍ່ໃຫຍ່. ແຕ່ຄັນມີລອຍຍິ້ມທັກທາຍປາໄສ ໃຫ້ວາງໃຈໄວ້ໃຈກັນໄດ້ ຄອບຄົວນັ້ນ ສັງຄົມນັ້ນຈະມີຄວາມສຸກ ມີຄວາມເບົາໃຈສຳບາຍໃຈ. ກໍຄືມື້ນີ້ ໂຍມພໍ່ໃຫຍ່ຕັ້ງໃຈເຮັດບຸນກະຖິນ ກະຫວັງໃຫ້ລູກຫຼານບ້ານໃກ້ບ້ານໄກ ໄດ້ມາມ່ວນມາຊື່ນນຳ. ຄຳວ່າມ່ວນວ່າຊື່ນນີ້ ຄືມ່ວນໃນສິນ ມ່ວນໃນທຳ ມ່ວນໃນຄຸນງາມຄວາມດີ. ດີໃດບໍ່ມີໂທດ ດີນັ້ນຊື່ວ່າດີຈິງ. ບຸນໃດບໍ່ມີບາບເຂົ້າມາແກມ ນັ້ນວ່າເປັນບຸນຈິງ. ບຸນອ້ອຍຕ້ອຍ. ຄຳນີ້ເມືອງບຸລີລຳໃຊ້ຢູ່ບໍ່? ບຸນອ້ອຍຕ້ອຍ ຄືບຸນຢ່າງດຽວ ບໍ່ມີແນວອື່ນມາແກມ. ເຮັດບຸນກະຖິນ ມື້ນັ້ນອາດຕະມາໄດ້ເລົ່າໄປຈັກໜ້ອຍໜຶ່ງ ວ່າການເຮັດບຸນນັ້ນ ມັນມີທານ. ທານເຮັດຈັ່ງໃດຊິເກີດອານິສົງຫຼາຍ? ມື້ນີ້ອາດຈະຢ້ຳອີກຈັກນິດໜຶ່ງ ເລັວໆ ວ່າຊັ້ນເຖາະ. ຂອງຊິ້ນດຽວ ອາດຈະບໍ່ມາກຄ່າລາຄາດອກ. ພະພຸດທະເຈົ້າເພິ່ນບໍ່ໄດ້ຕັດວ່າ ທານຫຼາຍຈັ່ງຊິໄດ້ບຸນຫຼາຍເດ້. ເພິ່ນເວົ້າທີ່ສັດທາ. ນັດຖິຈິດຕັງປະສັນນຳຫິ ອະປະການາມະທັກຂິນາ. ເມື່ອຈິດເຫຼື້ອມໃສແລ້ວ ບຸນນັ້ນຈະຊື່ວ່ານ້ອຍນັ້ນໄມ່ມີ. ຄັນເຮົາມີຄວາມສັດທາ ມີຄວາມເຫຼື້ອມໃສ ບຸນຫາກຫຼາຍໂລດ. ຊານຸດໂສນີພາມເນີ້ຍ ເພິ່ນເຄີຍໄປກາບທູນຖາມພະພຸດທະເຈົ້າ ຖາມວ່າ ເຮັດບຸນກັບໃຜຈັ່ງຊິໄດ້ບຸນຫຼາຍ? ໂຍມຈຳໄວ້ເດ້. ເວລາຂອງເຮົາສັ້ນໆ ອາຍຸກໍໜ້ອຍໆນີ້ ຈັກຊິໝົດມື້ໃດ ເຫຼືອຢູ່ຈັກມື້ເຮົາກໍບໍ່ຮູ້ ໝົດມື້ໃດຄືນໃດບໍ່ຮູ້ຈັກ. ຈັ່ງຊັ້ນໃນວັນເວລາທີ່ໜ້ອຍນິດນີ້ ເຮົາຊິເຮັດບຸນໃຫ້ມັນໄດ້ບຸນຫຼາຍໆທີ່ສຸດ ຄືລົງທຶນໜ້ອຍໆ ແລ້ວໄດ້ກຳໄລຫຼາຍໆ. ເພິ່ນຖາມພະພຸດທະເຈົ້າວ່າ ທຳບຸນກັບໃຄຈະໄດ້ບຸນມາກ? ພະພຸດທະເຈົ້າເພິ່ນຕັດບອກວ່າ ທຳບຸນກັບຜູ້ມີສິນ. ເຮັດບຸນກັບຜູ້ມີສິນນີ້ໄດ້ບຸນຫຼາຍ. ແລ້ວເພິ່ນກໍສໍຕໍ່ໄປວ່າ ເຮັດບ່ອນໃດຈັ່ງຊິໄດ້ບຸນຫຼາຍ? ພະພຸດທະເຈົ້າວ່າ ເຮັດໝ່ອງເຮົາສັດທາ. ໂຍມເບິ່ງດີໆເດ້. ເລືອກ ສົມມຸດວ່າຊິໃຫ້ຄົນ ກໍເປັນຄົນດີ ມີສິນມີທຳ ຍາດໂຍມນຳກັນເນີ້ຍ ໂຍມໃຫ້ແລ້ວໂຍມມີຄວາມສຸກ ບໍ່ເສຍດາຍ ນັ້ນລະເກີດບຸນລະ. ຄັນຖວາຍພະ ພະຜູ້ເພິ່ນມີຂໍ້ວັດປະຕິບັດ ເຮົາເຊື່ອວ່າເພິ່ນເປັນພະດີ ມີສິນມີທຳ ໂຍມໃຫ້ແລ້ວໂຍມບໍ່ເສຍດາຍ ນັ້ນລະເປັນບຸນຫຼາຍ. ບາດນີ້ໃຫ້ບ່ອນໃດຈັ່ງຊິໄດ້ບຸນຫຼາຍ? ໃຫ້ໝ່ອງເຮົາສັດທາ. ວັດໃດເຮົາສັດທາ ບໍ່ກິນແໜງແຄງໃຈ ບໍ່ລັງເລ ຄືເຮົາເຊື່ອເພິ່ນ ເຮົາໝັ້ນໃຈເພິ່ນ ວ່າເພິ່ນດີເພິ່ນງາມ ວັດນີ້ມີຂໍ້ວັດປະຕິບັດດີ ນີ້ຫຍັງເຮົາຊິໄປຖວາຍວັດປ່າບູລະພາລາມ ເຮົາກໍສັດທາວັດນີ້ລະ ໝັ້ນໃຈເພິ່ນ ບໍ່ກິນແໜງແຄງໃຈ ບໍ່ລັງເລ ບຸນໂຍມກໍຫຼາຍໂລດ. ແຕ່ຄັນເຮັດໄປນຳ ໂອ້ຍ ບໍ່ເຊື່ອໄປ ຄັກປານໃດນໍ ແມ່ນປານໃດນໍ ຄັນເຮົາມີຄວາມລັງເລຈັ່ງຊີ້ປັບ ບຸນຊິຖືກບັ່ນທອນທັນທີເລີຍ ເພາະວ່າໃຈເຮົາບໍ່ເຕັມ. ຈັ່ງຊັ້ນ ຈັ່ງວ່າເຮົາເຮັດເຮົາທຳນີ້ ບໍ່ຕ້ອງໄປກ່ຽງວ່າຂອງຊິມີລາຄາໜ້ອຍລາຄາຫຼາຍ ໃຫ້ສັດທາ ໃຫ້ໃຈເຮົາເຕັມກໍແລ້ວກັນ. ນັດຖິຈິດຕັງປະສັນນຳຫິ ອະປະການາມະທັກຂິນາ ເມື່ອຈິດເຫຼື້ອມໃສແລ້ວ ບຸນນັ້ນຈະຊື່ວ່ານ້ອຍນັ້ນໄມ່ມີ. ພໍ່ໃຫຍ່ແມ່ໃຫຍ່ ຍາດໂຍມທັງຫຼາຍ ມີຄວາມສັດທາ ໂຍມພໍ່ໃຫຍ່ບຸດ ໂຍມແມ່ໃຫຍ່ມາເນາະ ໄດ້ຕັ້ງອົກຕັ້ງໃຈເປັນແຮມເດືອນແຮມປີ ບອກລູກບອກຫຼານ. ອາດຕະມາເຊື່ອຈັ່ງຊີ້ ວ່າໂຍມພໍ່ໃຫຍ່ຕ້ອງເຕືອນລູກເຕືອນຫຼານ ລູກເອີຍ ປີໜ້າພໍ່ຊິເຮັດບຸນກະຖິນເດີ ໄມ້ໃກ້ຝັ່ງ ນັ່ງໃກ້ຫ້ວຍ ອາຍຸກະຫຼາຍປີດີດັກມາແລ້ວ ຈັກຊິມີເວລາໂດນປານໃດ ພໍ່ຢາກເຮັດບຸນ ພໍ່ຢາກທຳບຸນ ຢາກໄດ້ບຸນຫຼາຍ ຢາກເຮັດກອງກະຖິນ. ລູກກໍເປັນຄົນດີເດ້. ຄັນວ່າຊັ້ນກໍບໍ່ເຮັດນຳ. ນິມິດຕັງ ສາທຸຮູປານັງ ກະຕັນຍູກະຕະເວທິຕາ. ຄວາມກະຕັນຍູກະຕະເວທີນີ້ ເປັນເຄື່ອງໝາຍບົ່ງບອກວ່າເປັນຄົນດີ. ລູກຄົນໃດຄັນເຊື່ອຖ້ອຍຟັງຄຳພໍ່ແມ່ ຄວາມຫວັງຄວາມປາດຖະໜາຂອງພໍ່ແມ່ ແລ້ວເຮັດນຳທຳຕາມ ລູກນັ້ນຊື່ວ່າເປັນຄົນດີ ແລ້ວກໍຊິມີຄວາມຈະເລີນໄປໃນມື້ຂ້າງໜ້າ. ບຸນຄຸນພໍ່ແມ່ນັ້ນ ໜັກເກິ່ງທໍລະນີ ຜູ້ໃດຍໍແງງນົບຫາກຊິດີເມືອໜ້າ. ໂບລານເພິ່ນວ່າ ຜູ້ໃດວາຈາຕ້ານໃຫ້ສອງເຂືອນ້ຳຕາຫຼັ່ງ ບາບທໍ່ຟ້າ ເວນກຳທໍ່ແຜ່ນດິນ. ລູກເຕົ້າເຫຼົ່າຫຼານຜູ້ໃດເຄົາລົບ ເຊື່ອຖ້ອຍຟັງຄຳພໍ່ແມ່ ເຮັດນຳທຳຕາມ ພໍ່ແມ່ຫວັງຫຍັງປາດຖະໜາຫຍັງ ຄັນບໍ່ເຫຼືອບ່າກໍແລງ ພໍເຮັດໄດ້ທຳໄດ້ ເຮັດນຳທຳຕາມເພິ່ນ. ພໍ່ໃຫຍ່ກໍຢາກມອບມໍລະດົກ ມອບຊັບໃຫ້ລູກ. ຕ່າງເດ້ ພາລູກພາຫຼານເຮັດບຸນກະຖິນໃນຄັ້ງນີ້ ຄືກຳລັງມອບຊັບມໍລະດົກອັນລ້ຳຄ່າໃຫ້ລູກໃຫ້ຫຼານ. ຕ່າງກັນກັບໃຫ້ໄຮ່ໃຫ້ນາ ໃຫ້ດິນໃຫ້ດອນ ໃຫ້ເຮືອນໃຫ້ຊານເດ້. ໃຫ້ໄຮ່ນາດິນດອນຕອນຫຍ້າ ເຮືອນຊານບ້ານຊ່ອງ ຊັບສິນເງິນທອງ ເປັນຂອງບໍ່ຢັ້ງຢືນ ແລ້ວກໍມີປະໂຫຍດແຄ່ຢູ່ໃນໂລກນີ້. ບາງເທື່ອບໍ່ທັນຕາຍ ຊັບສິນສົມບັດອາດຈະປ່ຽນມືເຮົາໄປເປັນຂອງຄົນອື່ນໄດ້. ແຕ່ວ່າມອບບຸນ ມອບກຸສົນ ມອບຄຸນງາມຄວາມດີ ມອບຄວາມສັດທາໃນພະສາສະໜາໃຫ້ລູກໃຫ້ຫຼານ ມອບຄວາມເປັນຄົນດີໃຫ້ເຂົາ ມອບສິນມອບທຳໃຫ້ລູກ ມອບສັດທາໃຫ້ລູກ. ນີ້ຄືພໍ່ແມ່ທີ່ຄິດການໄກ. ຄັນຊິສ່ຳມອບໄຮ່ມອບນາ ພະພຸດທະເຈົ້າ ຫຼັງຈາກເພິ່ນຕັດສະຮູ້ເປັນພະສຳມາສຳພຸດທະເຈົ້າແລ້ວ ກັບກຸງກະບິນລະພັດ ນາງພິມພາກໍດີ ບອກລາຫຸນໃຫ້ໄປຂໍລາຊະສົມບັດ ໃຫ້ຂໍພະລາຊະບັນລັງຈາກພະພຸດທະເຈົ້າ. ແທນທີ່ພະພຸດທະເຈົ້າຊິບອກວ່າ ເອີ ເຈົ້າຢາກເປັນ ເຈົ້າເປັນໄປເລີຍ ໃຫ້ຄອງກຸງກະບິນລະພັດຊະ ສົມບັດໃນເມືອງນີ້ ບໍລິວານທັງໝົດນີ້ເປັນຂອງເຈົ້າ. ບໍ່ ພະພຸດທະເຈົ້າເຫັນວ່າ ພະລາຊະບັນລັງກໍຕາມ ກຸງກະບິນລະພັດກໍຕາມ ຊັບສິນສົມບັດທັງໝົດ ປະສົກນິກອນ ໄພ່ຟ້າ ອານາປະຊາລາດ ແທນທີ່ຊິມອບໃຫ້ລາຫຸນເປັນລູກຊາຍຄົນດຽວ ແລ້ວກໍເຫຼືອຢູ່ຜູ້ດຽວທີ່ຊິເປັນພະເຈົ້າແຜ່ນດິນຕໍ່ຈາກພະເຈົ້າສຸໂທທະນະ. ບໍ່ ພະພຸດທະເຈົ້າວ່າ ຊັບສິນສົມບັດ ລາຊະບັນລັງ ກໍບໍ່ແມ່ນຂອງຈີຣັງຢັ້ງຢືນ ມີຄຸນມີຄ່າພຽງແຄ່ຊົ່ວຊີວິດນີ້ເທົ່ານັ້ນ. ອາດຊິສ້າງບາບຍ້ອນເປັນພະເຈົ້າແຜ່ນດິນກໍໄດ້ ອາດຊິຂາດທຶນຍ້ອນເປັນພະເຈົ້າແຜ່ນດິນກໍໄດ້. ສະໄໜເລີຍ ໃຫ້ສົມບັດທີ່ເປັນອະລິຍະ ເປັນອະມະຕະ ນຳພາດວງຈິດດວງໃຈສູ່ມັກຜົນນິບພານດີກວ່າ. ເລີຍບອກໃຫ້ພະສາລີບຸດໄປບວດລາຫຸນໃຫ້ເປັນສາມະເນນ ປະຕິບັດທຳຟັງທຳເປັນພະອະລະຫັນ. ນັ້ນຄືມີຄ່າກວ່າຊັບສິນສົມບັດ ມີຄ່າກວ່າກຸງກະບິນລະພັດ ມີຄ່າກວ່າຄວາມເປັນພະເຈົ້າແຜ່ນດິນ. ເຮັດກອງກະຖິນບອກລູກບອກຫຼານ ລູກເອີຍ ພໍ່ຊິເຮັດບຸນ ແມ່ຊິເຮັດບຸນໃຫຍ່ ຊິເຮັດກອງກະຖິນ ເຈົ້າມີກຳລັງສ່ຳໃດກໍມາເຮັດນຳພໍ່ເດີ ມາເຮັດນຳແມ່ເດີ. ລູກເຕົ້າຢາກໃຫ້ພໍ່ມີກຳລັງໃຈຕອບບຸນແທນຄຸນ ກໍອອກມາ ຜູ້ລະເລັກ ຜູ້ລະນ້ອຍ ຜູ້ລະໜ້ອຍ ຜູ້ລະຫຼາຍ ຕາມກຳລັງທີ່ເຮັດໄດ້ ກໍຈັ່ງແປງເປັນກອງບຸນຂຶ້ນມານີ້. ບ້ານໃກ້ເຮືອນຄຽງ ກໍມາເປັນບໍລິວານ. ທາຍົກເຫຼົ່າໃດເປັນຜູ້ມີປັນຍາ ຮູ້ຈັກຖ້ອຍຄຳພູດຈາ ປາສະຈາກຄວາມຕະໜີ່ນີ້. ບັດນີ້ພີ່ນ້ອງມາຊ່ອຍຂົນຂວາຍ ມາຊ່ອຍຈັດຊ່ອຍແຈງ ບຸນຂອງເຈົ້າພາບກໍບໍ່ໄດ້ລົດ ພີ່ນ້ອງກໍໄດ້ ເຈົ້າພາບກໍໄດ້. ນັກປາດບັນດິດເພິ່ນສັນລະເສີນ. ໃນເມື່ອພໍ່ໃຫຍ່ເຮັດຈັ່ງຊີ້ປັບ ທຸກຄົນມາຮ່ວມໄດ້ບຸນທໍ່ກັນ ເປັນບຸນນຳກັນ ຮ່ວມອະນຸໂມທະນາສາທຸນຳກັນ ບຸນກໍເກີດໄປພ້ອມໆກັນ ໄປຄືກັນ. ຜູ້ເປັນຫຼັກກໍເປັນປະທານ ເປັນຫົວໜ້າຕະຫຼອດໄປ ຕະຫຼອດໄປ. ຜູ້ມາຮ່ວມເສີມທັບກໍເປັນລູກເປັນຫຼານ ເປັນບໍລິວານ. ມັນລະອຽດອີ່ຫຼີໂຍມ ຄັນຈະເວົ້າຈັ່ງຊີ້ ເປັນເລື່ອງລະອຽດລະອຽດ. ພະພຸດທະເຈົ້າເພິ່ນສອນ ຄັນຜູ້ໃດເຮັດບຸນແຕ່ເຈົ້າຂອງ ບໍ່ເອີ້ນໝູ່ບໍ່ເອີ້ນພວກ ຢາກເຮັດກໍເຮັດເລີຍ ເຮັດຜູ້ດຽວບໍ່ປາກ ລວຍ. ເພາະວ່າການໃຫ້ທານນີ້ມັນຊິເຮັດໃຫ້ລວຍ ອານິສົງມັນນັ້ນ ໄປເກີດເປັນເທວະດາແລ້ວ ໝົດບຸນຈາກສະຫວັນ ມາເກີດເປັນຄົນ ລວຍຈົນກະທັ່ງເປັນພະເຈົ້າແຜ່ນດິນພຸ້ນເດ້ ສູງສຸດເປັນພະເຈົ້າແຜ່ນດິນ. ແຕ່ວ່າຄັນບໍ່ຊວນໝູ່ ລວຍແຕ່ບໍ່ມີລູກບໍ່ມີຫຼານ ບໍ່ມີບໍລິວານ. ຄັນຜູ້ບາງຄົນຊວນແຕ່ໝູ່ເຮັດ ແຕ່ວ່າເຈົ້າຂອງບໍ່ເຮັດຫຼາຍ. ລາງເທື່ອຊວນໝູ່ເຮັດ ເຈົ້າຂອງບໍ່ເຮັດ ເປັນຫົວໜ້າຊື່ໆ. ເວລາບຸນມັນໃຫ້ຜົນ ມີບໍລິວານເຕັມບ້ານເຕັມເມືອງ ແຕ່ວ່າທຸກ. ພີ່ນ້ອງບໍ່ອຶດບໍ່ຢາກ ມີແຕ່ຄົນຈົງຮັກພັກດີ ມີແຕ່ຄົນຮັກຄົນແພງ ແຕ່ວ່າເງິນເຈົ້າຂອງບໍ່ຫຼາຍ. ຄັນຜູ້ບາງຄົນຊວນໝູ່ພ້ອມ ທານຫຼາຍກວ່າໝູ່ພ້ອມ ລວຍພ້ອມ ມີບໍລິວານພ້ອມ. ຄັນຊິປຽບທຽບຄົນໃນປະເທດໄທໃຫ້ໂຍມເຫັນພາບ ບໍ່ກ່ຽວການເມືອງເດ້ ແຕ່ໃຫ້ໂຍມເຫັນ ຍ້ອນເຖິງໄປອະດີດຕະຊາດ ອາດຕະມາບໍ່ເຫັນດອກ ແຕ່ວ່າເບິ່ງພາບເຂົ້າກັບທຳມະຕົງນີ້. ຜູ້ມີບໍລິວານ ແຕ່ບໍ່ລວຍຄືພໍ່ໃຫຍ່ຊວນ. ມີຄົນຮັກຄົນແພງຢູ່ເດ້ ເວົ້າເຖິງຊຸມື້ກໍເວົ້າເຖິງເດ້. ມີຄົນນັບໜ້າຖືຕາ ບໍລິວານກໍຫຼາຍ ແຕ່ບໍ່ລວຍສ່ຳພໍ່ໃຫຍ່ຊວນນັ້ນລະ. ແຕ່ພໍ່ໃຫຍ່ທັກສິນບາດນີ້ ທານກໍທານຫຼາຍ ຊວນໝູ່ກໍຊວນຫຼາຍ ຄົນຮັກໝົດບ້ານໝົດເມືອງ ລວຍເປັນແສນລ້ານ. ຕ່າງກັນຈັ່ງຊີ້. ເຮັດບຸນມື້ນີ້ບອກລູກບອກຫຼານ ບອກພີ່ບອກນ້ອງ ເຈົ້າຂອງກໍເຮັດ ເຈົ້າຂອງກໍທຳ ເອົາໄປເອົາມາເປັນຮ່ວມຂະບວນກັນໄປ ລວຍພ້ອມ ມີລູກມີຫຼານ ມີບໍລິວານພ້ອມ ຜູ້ມາຊ່ອຍມາຮ່ວມອະນຸໂມທະນາດ້ວຍຄວາມເຕັມໃຈ ມີຄວາມອີ່ມໃຈພູມໃຈໃນການເຮັດ ກໍຊິລວຍໄປຄືກັນ. ເປັນຈັ່ງຊີ້ເດ້. ເພາະພະພຸດທະເຈົ້າເພິ່ນວ່າ ທຸກຢ່າງມັນເກີດຈາກເຫດ ທຳດີກໍຍ່ອມໄດ້ດີ ທຳຊົ່ວກໍຍ່ອມໄດ້ຊົ່ວ ທຳເຫດຢ່າງໃດກໍໄດ້ຜົນຢ່າງນັ້ນ. ຈັ່ງຊັ້ນ ການທີ່ເຮົາເຮັດບຸນກະຖິນໃນມື້ນີ້ ເຮົາຈັ່ງໃຫ້ມັນໄດ້ຄົບອົງປະກອບ ຄົບວົງຈອນ ເລີ່ມຕົ້ນດ້ວຍການໃຫ້ທານ. ຕັ້ງແຕ່ມື້ວານມື້ກ່ອນ ໂຍມພໍ່ໃຫຍ່ລ້ຽງພີ່ລ້ຽງນ້ອງ ລ້ຽງລູກລ້ຽງຫຼານ ກໍຕອງບໍ່ທັງນີ້ ກໍຕອງຫໍ່ເຂົ້າຕົ້ມເນາະ. ຕັ້ງແຕ່ມື້ກໍຕອງຫໍ່ເຂົ້າຕົ້ມ ກາງເຕັນ ເຮັດບ່ອນຢູ່ບ່ອນພັກ ພີ່ນ້ອງມາຊ່ອຍເຮັດຊ່ອຍຈັດຊ່ອຍແຈງ ກໍລ້ຽງເຂົ້າລ້ຽງນ້ຳຕັ້ງແຕ່ມື້ນັ້ນ ບໍ່ຄິດເສຍດາຍ ບໍ່ຄິດແພງ ຈົນຮອດມື້ນີ້ຖວາຍເພນແກ່ຄູບາອາຈານ ລ້ຽງພີ່ລ້ຽງນ້ອງ ລ້ຽງຍາດລ້ຽງໂຍມ ຈົນມາຮອດປານນີ້ ບຸນກໍເກີດມາເລື້ອຍໆ ເລື້ອຍໆ ເລື້ອຍໆ ໄດ້ໄຫວ້ພະ ໄດ້ຮັບສິນ ໄດ້ຟັງທຳ ໄດ້ຈະເລີນສະມາທິ ຜູ້ບາງຄົນກໍນັ່ງຫຼັບຕາຈະເລີນສະມາທິຕັ້ງແຕ່ຕົ້ນ ບຸນຄົບວົງຈອນເດ້ ທານ ສິນ ພາວະນາ ອ່ອນນ້ອມຖ່ອມຕົນ ຂົນຂວາຍໃນກິດທີ່ຊອບ ຟັງທຳ ສະແດງທຳ ເຮັດແບບຢ່າງທີ່ດີໃຫ້ລູກຫຼານເຂົາເບິ່ງ ອຸທິດສ່ວນບຸນ ອະນຸໂມທະນາບຸນ ທຳຄວາມເຫັນໃຫ້ຖືກຕ້ອງຖືກຕົງ ເຊື່ອວ່າບາບມີບຸນມີ ຊາດໜ້າຊາດກ່ອນມີ ນະລົກສະຫວັນມີ ເຮັດດີກໍຍ່ອມດີ ເຮັດຊົ່ວກໍຍ່ອມຊົ່ວ. ນີ້ຄືເຮົາກຳລັງສ້າງເຫດສ້າງປັດໄຈ ເພື່ອຈະເລີດ ເພື່ອຊິປະເສີດ ເພື່ອຊິງົດຊິງາມ ໃນຊາດນີ້ ໃນຊາດໜ້າ ແລະກໍຊາດຕໍ່ໆໄປ. ຄົນມີປັນຍາເຂົາຈັ່ງຈັກເຮັດ. ເຮົາເປັນຫຍັງຍັງຕ້ອງເຮັດຕ້ອງທຳ? ເພາະວ່າຊີວິດເຮົານີ້ ຈິດວິນຍານເຮົາຍັງຕ້ອງເດີນທາງຕໍ່ໄປ. ບໍ່ງ່າຍເດ້ໂຍມ, ບໍ່ຈົບງ່າຍເດ້. ການວຽນເກີດວຽນຕາຍບໍ່ຈົບງ່າຍ. ຕາຍແລ້ວຕ້ອງເກີດອີກ. ອາດຕະມາຢືນຢັນ, ອາດຕະມາກໍຕ້ອງເກີດ, ໂຍມກໍຕ້ອງເກີດ. ແຕ່ວ່າມັນຊິເກີດເປັນຫຍັງ? ເຮົາບໍ່ໝັ້ນໃຈ, ບໍ່ເຊື່ອໃຈ. ໃນເມື່ອບໍ່ເຊື່ອໃຈ ຈັ່ງຕ້ອງເຮັດບຸນເອົາໄວ້ຫຼາຍໆກ່ອນ. ຄຳໂບລານເພິ່ນເວົ້າຄຳໜຶ່ງ, ບໍ່ແນ່ໃຈວ່າທາງບ້ານເຮົານີ້ຊິເວົ້າກັນບໍ່ຄຳຈັ່ງຊີ້ ພໍ່ໃຫຍ່ແມ່ໃຫຍ່. ຄັນຊິທ່ຽວທາງເວີ້ງ ໃຫ້ຫາຮົ່ມບັງຫົວ. ຄັນຊິທ່ຽວທາງໄກ ໄຖ່ຖົງໃຫ້ມີພ້ອມ. ຄັນຊິໄປທາງໜ້າ ໃຫ້ຫາທິງບັ້ງໃຫຍ່. ຕັກນ້ຳໄວ້ເຕັມບັ້ງຈັ່ງຄ່ອຍໄປ. ທິງວ່າໄວ້ບັ້ງໃຫຍ່ຄືໂຕເຮົາ, ວັດຕະສົງສານນັ້ນໃຫຍ່ຍາວຄາວຍືນ. ກອງບຸນສ້າງກຸສົນແຮຄິດຮ່ຳ, ທາງໜ້າພຸ້ນພັດຍັງກວ້າງກວ່າຫຼັງ. ສິນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ, ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ. ແມ່ນຊິໄກຍາວເຍີ້ນ ພາວະນາຕັກນ້ຳໃສ່, ໄກປານໃດກະບໍ່ຢ້ານ ຖິ້ງບັ້ງໄດ້ເຕີມເຕັມ ແມ່ໃຫຍ່ເອີຍ. ປູ່ຍ່າຕາຍາຍເພິ່ນສອນຈັ່ງຊີ້. ຄັນເຮົາຍັງຕັດພົບຕັດຊາດ ຂົນກິເລດອອກຈາກໃຈບໍ່ໝົດ ບໍ່ສາມາດເປັນພະອະລະຫັນໄດ້ໃນຊາດນີ້. ໜ້າທີ່ຕ້ອງເຮັດຄືການສ້າງບຸນ. ຄັນຊິທ່ຽວທາງເວີ້ງ ທາງເວີ້ງວ້າງ ທາງກວ້າງ ທາງໄກ ຄັນຊິປຽບກໍຄືທົ່ງກຸລາ. ບຸລີລຳກໍມີສ່ວນໜຶ່ງເປັນທົ່ງກຸລາ, ສຸລິນ, ຮ້ອຍເອັດ, ມະຫາສາລະຄາມ. ທົ່ງກຸລາມັນເວີ້ງວ້າງ ຕັ້ງແຕ່ສະໄໝກ່ອນມັນຊິບໍ່ມີຕົ້ນຢູຄາດອກ. ສະໄໝຊຸມື້ມີຕົ້ນຢູຄາ ມີກົກໄມ້ມາປູກເອົາທີຫຼັງ. ຄັນຊິທ່ຽວທາງເວີ້ງວ້າງ ທາງກວ້າງ ທາງໄກ ເຫັນແຕ່ຟ້າຈົດດິນນີ້ ໂຍມຊິເຮັດຈັ່ງໃດ? ມັນຈຳເປັນຕ້ອງໄປຟາກນັ້ນ. ຊິຕື່ນຂຶ້ນແລ້ວຍ່າງໂລດ ຕາຍເດ້ນັ້ນ. ຄົນມີປັນຍາເຂົາຕ້ອງຫາຫໍ່ເຂົ້າ ຫາຄັນຮົ່ມ ຫາກະບັງນ້ຳ. ໂບລານເພິ່ນຈຶ່ງເຕືອນ ຄັນຊິທ່ຽວທາງເວີ້ງໃຫ້ຫາຮົ່ມບັງຫົວ, ຄັນຊິທ່ຽວທາງໄກໄຖ່ຖົງໃຫ້ມີພ້ອມ, ຄັນຊິໄປທາງໜ້າໃຫ້ຫາທິງບັ້ງໃຫຍ່, ຕັກນ້ຳໄວ້ເຕັມບັ້ງຈັ່ງຄ່ອຍໄປ. ທິງວ່າໄວ້ບັ້ງໃຫຍ່ຄືໂຕເຮົາ, ວັດຕະສົງສານນັ້ນໃຫຍ່ຍາວຄາວຍືນ, ກອງບຸນສ້າງກຸສົນແຮຄິດຮ່ຳ, ທາງໜ້າພຸ້ນພັດຍັງກວ້າງກວ່າຫຼັງ. ໝາຍຄວາມວ່າວັດຕະສົງສານຍັງອີກຍາວໄກ, ຍັງບໍ່ຄິດເຫັນວ່າມັນຊິຈົບໄດ້ມື້ໃດ. ສີນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ. ສີນຄືຄັນຮົ່ມ ຄືຄັນຍູ. ໂຍມເຄີຍຮູ້ຢູ່ດອກ ຄັນຍູ ຄັນຮົ່ມ. ຄັນເຮົາຍ່າງຜ່ານເດີ່ນ ຜ່ານທະເລຊາຍ ຜ່ານທົ່ງກຸລາ, ຄັນເຮົາມີຄັນຮົ່ມ ແດດອອກ ເຮົາກັ້ງຄັນຍູຄຶ້ມ. ຖາມວ່າຮ້ອນບໍ່? ຮ້ອນຢູ່ ແຕ່ບໍ່ຮ້ອນແຮງ ເພາະເຮົາມີຄັນຍູ ມັນກັ້ນແດດໄວ້ເຄິ່ງໜຶ່ງ. ຄັນຝົນຕົກປຽກບໍ່? ປຽກຄືກັນ, ກັ້ນຄັນຍູກໍປຽກ, ແຕ່ມັນບໍ່ປຽກແຮງ ເພາະມັນມີຄັນຍູກັ້ນ. ຄືກັບເຮົາເປັນຄົນມີສີນ, ຄືເຮົາເປັນຄົນມີສີນ, ສີນຂໍ້ໜຶ່ງ ເຈດຕະນາເປັນເຄື່ອງງົດເວັ້ນຈາກການທຳສັດທີ່ມີຊີວິດໃຫ້ຕົກລ່ວງ. ເຮົາບໍ່ແມ່ນວ່າຫ້າມຂ້າສັດຢ່າງດຽວເດ້. ຄັນໂຍມໄປບຽດບຽນເຂົາ, ຜູ້ໃດກໍຮັກເຈົ້າຂອງຄືກັນ, ຮັກສຸກກຽດທຸກເໝືອນກັນ. ຄັນໂຍມມັກໄປບຽດບຽນສັດ, ຫັກປີກຫັກຂາ, ໂຍມວ່າມັນຊິເປັນຈັ່ງໃດ? ຕັ້ງແຕ່ສະໄໝເປັນເດັກນ້ອຍ ຜູ້ໃດເຄີຍເຮັດແດ່? ຜູ້ຊາຍຂີ້ດື້ ໄປຈັບແມງກະບີ້ ຈັບປຶບ ດຶງກົ້ນອອກ ເອົາຫຍ້າສຽບ ປ່ອຍມັນໄປລະ ເພິ່ນວ່າເຮັດເຮລິຄອບເຕີ. ພວກໝູ່ນີ້ຊິເປັນໂລກລິດສີດວງທະວານເດ້ນີ້. ບໍ່ແມ່ນເວົ້າຫຼິ້ນເດ້ ກຳເດ້ຫັ້ນໂຍມ ຫາວ່າຕົວະຊັ້ນບໍ? ຜູ້ຫັກຂາກົບຂາຂຽດ ປວດຂາ ປວດແອວ ຄ້ອງກະປ້ອມໄດ້ແລ້ວກໍຫັກຂາຫັກແຂນເຂົາພ້ອມເດ້. ຈັບກົບໄດ້ກໍຫັກເດ້. ເປັນຕາຢ້ານບໍ່ ພໍ່ໃຫຍ່ເວົ້າບໍ່ນີ້? ພໍ່ໃຫຍ່ເປັນຜູ້ຫັກຂາໃສ່ຂ້ອງມາ ແມ່ໃຫຍ່ເປັນຜູ້ທຸບຫົວບາດນີ້. ເອົາມາຮ້ອງຂຽງ ເອົາສັນພ້າເຄາະຫົວ ປົກ ກົບມັນຮ້ອງແອບ ມັນນົບມື ມັນບອກ ພໍແລ້ວ ຂ້ອຍເຈັບ. ແມ່ໃຫຍ່ວ່າ ມຶງເອົາອີກບໍ່? ປົກ ແອບ ປົກ ຈົນມັນງຽບ. ງຽບແລ້ວບໍ່ພໍ ປາດທ້ອງພ້ອມ. ໄປສ້ອນຮວກ ຮວກຂີ້ໂພ້ ບີບທ້ອງມັນແປະ ແປະ. ສ້ອນປາລູກຄອກໄດ້ຫຼາຍກໍວ່າໝານ ສ້ອນຮວກໄດ້ຫຼາຍກໍວ່າໝານ. ພາສາຄົນວ່າໝານ ແຕ່ພາສາທຳວ່າຊວຍ. ມັນຊິບາບຫຼາຍຫັ້ນຫວາ. ແຕ່ວ່າມັນກໍຈຳເປັນບັດນີ້ ຊິລ້ຽງລູກລ້ຽງຫຼານ ເຈົ້າຂອງກໍບໍ່ຢາກບາບດອກ ແຕ່ຫຼານມັນແອ່ວ ລູກແອ່ວ. ເປັນຕາເຫັນໃຈວິຖີຊີວິດຄົນນີ້ ມັນຈັ່ງສ້າງບາບສ້າງກຳ ທີ່ອາດຕະມາເວົ້າຫວ່າງຕົ້ນວ່າ ພະພຸດທະເຈົ້າວ່າ ເມັດດິນທີ່ຕິດໃນເລັບເຮົາຕະຖາຄົດນີ້ ຊິເກີດມາເປັນຄົນຫຼັງຈາກຕາຍໄປແລ້ວ ມັນໜ້ອຍສ່ຳເມັດດິນໃນເລັບເນ່ຍ. ຊິໄປຕົກນະລົກໝົກໄໝ້ ເປັນເປດອະສຸລະກາຍຫຼາຍສ່ຳເມັດດິນໃນພູເຂົາຫິມາໄລ ມັນຈັ່ງບໍ່ຕ້ອງຖຽງ. ບໍ່ຕ້ອງເຊື່ອກໍໄດ້ ແຕ່ເບິ່ງເຫດເບິ່ງຜົນ. ແມ່ອອກນັ່ງຢູ່ນີ້ ເທີລ້ຽງລູກໃຫຍ່ມາຜູ້ໜຶ່ງນີ້ ເຈົ້າວ່າເຈົ້າຂ້າປາຍ້ອນບາບຍ້ອນລູກນີ້ໄປຈັກໂຕ? ເຈົ້າວ່າຂ້າກົບຂ້າຂຽດໝົດໄປຈັກໂຕ ມາລ້ຽງລູກລ້ຽງເຕົ້າ ບາບຍ້ອນຈັ່ງຊີ້ເດ້. ຈັ່ງຊັ້ນລູກຄັນບໍ່ຮັກບໍ່ແພງ ບໍ່ກະຕັນຍູຕໍ່ພໍ່ຕໍ່ແມ່ນີ້ ໂຍມວ່າມັນຊິບາບສ່ຳໃດ? ຄັນຜູ້ຖຽງຄຳບໍ່ຕົກຟາກນີ້ ລັກເງິນລັກທອງໄປຫາຊື້ແນວ ຊື້ເຫຼົ້າຊື້ຢາກິນ ມັນຊິບາບສ່ຳໃດເຈົ້າວ່າ? ຈັ່ງຊັ້ນເນຍ ເຮົາກໍຈຶ່ງຕ້ອງມີຄັນຍູຄືສິນ. ສິນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ. ຄັນຍ່າງຜ່ານທະເລຊາຍ ຜ່ານທົ່ງກວ້າງ ຝົນຕົກກະກັ້ງຄັນຍູ ແດດອອກກະກັ້ງຄັນຍູ. ສິນຂໍ້ທີໜຶ່ງ ເຈດຕະນາເປັນເຄື່ອງງົດເວັ້ນຈາກການທຳສັດທີ່ມີຊີວິດໃຫ້ຕົກລ່ວງ. ຄັນເຮົາຊອບບຽດບຽນສັດ ໄປຕົກນະລົກໝົກໄໝ້ແລ້ວກັບມາເກີດເປັນຄົນອີກເທື່ອ ມັນຊິປ່ວຍດູ. ປ່ວຍກະຊອກກະແຊະ 3 ມື້ດີ 4 ມື້ໄຂ້ ເຂົ້າໂຮງພະຍາບານ ເຂົ້າແລ້ວເຂົ້າອີກ ແຕ່ບໍ່ຍອມຕາຍດອກ. ຜູ້ບາງຄົນເຂົ້າຫ້ອງ ICU ສົນເຄົ້າຈັກສາຍຫຍັງຕໍ່ຫຍັງ ເທິງນ້ຳເກືອ ເທິງເລືອດ ເທິງອອກຊີເຈນ ແຕ່ບໍ່ຕາຍ ທໍລະມານຫຼິ້ນຊື່ໆ. ນັ້ນຄືກົບຂຽດມັນມາເອົາ ອັນນະ ຊຸມບ່າງຊຸມກະແຕມັນມາເອົາ. ໃຊ້ເດ້ ເຈົ້າເປັນໜີ້ເຈົ້າຕ້ອງໃຊ້ເດ້ ເປັນໜີ້ສະລຶງໜຶ່ງກໍຕ້ອງໃຊ້ ລ້ານໜຶ່ງກໍຕ້ອງໃຊ້. ບໍ່ແມ່ນວ່າ ໂອ້ຍ ເປັນໜີ້ສະລຶງໜຶ່ງ ບໍ່ເປັນຫຍັງດອກ ແລ້ວກັນໄປດອກ ບໍ່ແມ່ນເດ້ເຈົ້າ. ໜີ້ບາບໜີ້ກຳຕ້ອງໃຊ້ທັງໝົດ ເຂົາເອົາທຸກເລື່ອງ. ສັບພັງນະລານັງ ສັບພະລັງສຸຈິນນັງ ນະກຳມຸນາ ອະກິນຈະນະໂມຄະມັດຖິ. ຂຶ້ນຊື່ວ່າກຳແລ້ວ ຈະມາກກໍຕາມ ຈະນ້ອຍກໍຕາມ ຈະໄມ່ໃຫ້ພົ້ນນັ້ນໄມ່ມີ ແມ່ໃຫຍ່ເອີຍ. ເຈົ້າໄປຖຽງຍ່າ ເຈົ້າວ່າເຈົ້າຊິແລ້ວຊັ້ນບໍ? ໄປຖຽງລາວ ລາວຕາຍແລ້ວບໍ່ເປັນຫຍັງດອກ ເຈົ້າຢ່າວ່ານະ ລູກໃພ້ເຈົ້າມັນຊິຖຽງເຈົ້າອີກ 10 ເທື່ອພຸ້ນເດ້ ຈະເປັນແນວນັ້ນ. ຄັນຜູ້ໃດຂ້າສັດຕັດຊີວິດເປັນປະຈຳ ຢ້ຽງພວກຂຽງໝູຂຽງງົວນີ້ບໍ? ໂຍມຈັ່ງຖ້າເບິ່ງເດີ ຢ່າເຊື່ອອາດຕະມາເດີ ບໍ່ທັນຕາຍດອກ ມັນຊິມີແນວເປັນ. ບາງເທື່ອນີ້ຕາຍໂຫງເລີຍເດ້ ເຂົາຕາມເອົາເດ້. ພວກມັກຕີໄກ່ມີຢູ່ບໍ່ແຖວນີ້? ຕ້ອງຂໍອະໄພ. ໂອ້ຍ ບໍ່ເວົ້າດອກ ຊິມີເລື່ອງ. ຜ່ານ ຂໍ້ນີ້ຜ່ານ. ມັນເອົາໝົດເດ້ໂຍມ ເພາະວ່າບັດໃກ້ຕາຍນີ້ມັນຊິມາ ບາບກຳຕ່າງໆທີ່ເຮົາເຮັດໄວ້ນີ້ ມັນບໍ່ລືມດອກ. ຄັນເຮົາໄດ້ນັ່ງສະມາທິເຮັດຈິດດີໆນີ້ ຊິຈຳໄດ້ຮອດເຈົ້າຂອງນອນໃນກະດົ້ງພຸ້ນແມ່ໃຫຍ່. ຜູ້ໃດມາຍາດກິນເຂົ້າໝົກເຈົ້າ ເຈົ້າຈຳໄດ້ໝົດພຸ້ນເດ້. ຄັນມັນບໍ່ມາຟ້ອງຕອນນີ້ ຟ້ອງຕອນໃກ້ຕາຍ. ເຮັດຫຍັງໄວ້ມັນຈະມາໝົດ. ພວກຕີໄກ່ຈັ່ງຊີ້ ບັດເວລາໃກ້ຕາຍ ຄັນມັນມາຟ້ອງເດ້ ກຳມັນມານີ້ ເຮົາບໍ່ຮູ້ເດ້ ມັນເປັນເອງ. ນັ່ງຍ່ອງຍໍຄືຫຼວງປູ່ຄູນນີ້ ເອົານິ້ວມືນີ້ມາຊົນກັນ ປັບ ປັບ ຖາປີກຂັນພ້ອມເດ້. ຈັກໜ່ອຍກໍສວບໜ້າສວບຫຼັງຄືໄກ່ຕອດເຫຍື່ອນີ້ ນິ້ວມືກໍແຕກ ນິ້ວມືແຕກ ເລັບຫຼຸດ ລູກເມຍເອົາບໍ່ຢູ່ເດ້. ເອົາໄປເອົາມາ ເອົາຫົວໄປດຸດກົກເສົາ ແຕກໜ້າແຕກຄິ້ວແຕກ ເຈັບປວດທໍລະມານ ຕາຍຈັ່ງຊັ້ນປັບ ບໍ່ຕ້ອງໄປຖາມວ່າຊິໄປໃສ. ຈິດເຕສັງກິລິເຖ ທຸຄະຕິປາຕິກັງຂາ ເມື່ອຈິດເສົ້າໝອງ ທຸຄະຕິເປັນທີ່ຫວັງ ນະລົກທວນຕາມໂລດ. ອາດຕະມາບໍ່ໄດ້ເວົ້າເດ້ ກົດກຳເປັນຈັ່ງຊັ້ນ. ແຕ່ຄັນຜູ້ໃດເຮັດດີກັບພໍ່ກັບແມ່ ມີສິນມີທຳ ຂໍ້ນີ້ກໍແລ້ວໄປ ດີໄປງາມໄປ. ຄັນຂ້າສັດດຸໆເປັນປະຈຳ ອາຍຸຊິສັ້ນ. ຂໍ້ທີສອງ ຄັນພວກມັກລັກ ມັກຈົກ ມັກຈີ້ ມັກປຸ້ນ ມັກຍັກຍອກ ຄໍຣັບຊັນ ແມ້ແຕ່ກິນຫົວຄິວນີ້ ລວຍໄປເຖາະ. ຊີວິດນີ້ເຈົ້າອາດຈະລວຍ ແຕ່ວ່າເອົາມາລ້ຽງເມຍ ເມຍກໍເຈົ້າຊູ້ ລ້ຽງລູກ ລູກກໍເກເລ. ລວຍບໍ່ດົນດອກ ບໍ່ຕາຍ ມັນຊິໝົດ. ໄປຕົກນະລົກໝົກໄໝ້ ເກີດເປັນຄົນອີກຊາດໃໝ່ ເຈົ້າຊິທຸກບາດນີ້ ທຸກ ບໍ່ມີຮອດບ່ອນຢູ່ ບໍ່ມີຮອດບ່ອນນອນ ນອນໃຕ້ສະພານລອຍ ເທດສະກິດຍັງໄລ່ຈັບອີກເດ້ເຈົ້າ. ບາບກຳທັງໝົດເດ້ນັ້ນ. ຄັນຜູ້ໄປຜິດສິນຂໍ້ສາມ ບາດນີ້ ຊຸມື້ນີ້ມັນຄັກໂພດ. ຜູ້ໃດບໍ່ມີກິກ ຜູ້ນັ້ນໂງ່ ເພິ່ນວ່າ. ໂອ້ຍ ຈະແມ່ນຊົ່ວຄັກເດີ ແຕ່ຮູ້ຕົນເດ້ຫັ້ນ. ມັນຊິໄປຕົກນະລົກ ພົ້ນຈາກນະລົກມາເປັນເປດ ພົ້ນຈາກເປດມາເກີດເປັນສັດເດຍລະສານ. ອັນພວກຜິດສິນຂໍ້ສາມນີ້ ເກີດເປັນສັດເດຍລະສານ ຊິເປັນຕົວເຖິກ ເປັນຕົວຜູ້. ໂຍມສັງເກດເບິ່ງເດີ ຊິເປັນຕົວຜູ້. ຄັນເປັນສັດປ່າ ຫົວໜ້າຝູງຊິໄລ່ກັດ ໄລ່ຊົນ ໄລ່ຕີ ໄກ່ບ້ານຄືກັນ. ໄກ່ເຖິກມັນບໍ່ໄລ່ຕີໄກ່ແມ່ເດ້ ມັນຕີໄກ່ເຖິກນຳກັນເດ້. ອາດຕະມາເຫັນຢູ່ວັດນີ້ ຕີຈົນຕາຍ ໄລ່ຕີ ໄລ່ຂ້າ ໄລ່ຊົນ ຈົນຕາຍ. ຄັນເປັນສັດບ້ານກໍຖືກຕອນບາດນີ້. ຄັນເປັນສັດບ້ານຖືກຕອນ ເປັນໝູກໍຕາມ ເປັນງົວກໍຕາມ ເປັນຄວາຍກໍຕາມ ເຂົາຕອນຫຳມັນ. ບາບຕັ້ງແຕ່ໄປຜິດສິນຂໍ້ສາມພຸ້ນເດ້ຫັ້ນ. ໝົດຈາກສັດເດຍລະສານມາເກີດເປັນຄົນບາດນີ້ ເກີດເປັນຄົນ ເປັນຜູ້ຊາຍກໍບໍ່ແມ່ນ ເປັນຜູ້ຍິງກໍບໍ່ແມ່ນ ຜູ້ຊາຍນະຍະ ມັນຈັ່ງຫຼາຍຂຶ້ນຊຸມື້. ໝົດໄປຈາກນັ້ນບາດນີ້ ເສດບາບຍັງເຫຼືອ ພົ້ນຈາກກະເທີຍມາເກີດເປັນຜູ້ຍິງ ບໍ່ແມ່ນໜ້ອຍໆເດ້. ໂຍມເບິ່ງນັ່ງຢູ່ນີ້ ຜູ້ຍິງຫຼືຜູ້ຊາຍຫຼາຍ? ຄົນໃນໂລກນີ້ ຜູ້ຊາຍກັບຜູ້ຍິງຜູ້ໃດຫຼາຍ? ມາເກີດເປັນຜູ້ຍິງນີ້ ຍ້ອນມາໃຊ້ບາບເດ້. ເອົາຈິງໆ ຈິດດວງນີ້ໄມ່ມີຍິງໄມ່ມີຊາຍເດ້ນີ້ ບໍ່ມີຄົນບໍ່ມີສັດເດ້ ບໍ່ເປັນຜູ້ຍິງຜູ້ຊາຍເດ້. ແຕ່ເປັນຜູ້ຍິງນີ້ກໍຍ້ອນເສດບາບ ແຕ່ບໍ່ແມ່ນບາບທຳມະດາດອກ ດີກວ່າກະເທີຍ ບວດກໍໄດ້ ປະຕິບັດທຳເປັນຮອດພະອະລະຫັນພຸ້ນເດ້ຫັ້ນ. ດີຂຶ້ນມາແລ້ວ ພົ້ນມາແລ້ວ ແຕ່ວ່າບາບມັນຍັງເຫຼືອ. ຍາກສ່ຳໃດເປັນຜູ້ຍິງ ເປັນປະຈຳເດືອນ. ເອົ້າ ຜູ້ຊາຍບໍ່ເປັນເດ້ຫັ້ນ. ຜູ້ບາງຄົນປວດທ້ອງ ຜູ້ບາງຄົນໄຂ້ທັບລະດູຕາຍເດ້ນັ້ນ ເສດບາບຕາມມາເດ້ເຈົ້າ. ແມ່ນບໍ່ລະ? ໃນແຖວບ້ານເຮົາມີບໍ່? ຜິດກະບູນຕາຍນະ ຜູ້ຊາຍບໍ່ຜິດກະບູນເດ້ເຈົ້າ. ນີ້ເສດບາບເດ້ ເບິ່ງດີໆເດ້. ມີປະຈຳເດືອນ ແລ້ວກໍມາອຸ້ມທ້ອງ ຜູ້ຊາຍກໍມີທ້ອງຄືກັນ ທ້ອງໃຫຍ່ປານໃດກໍບໍ່ຍາກຄືຜູ້ຍິງອະ. ລຸກກໍຍາກ ນັ່ງກໍຍາກ ນອນກໍຍາກ ກິນກໍຍາກ. ອຸ້ມທ້ອງ 9 ເດືອນ 10 ເດືອນ ບັດມື້ອອກລູກອີກບາດນີ້ ຜູ້ຊາຍກໍບໍ່ໄດ້ເບັ່ງນຳອີກບາດນີ້ ເບັ່ງກໍບໍ່ມີຜົນນະ. ຈາກນັ້ນກໍລ້ຽງລູກ ລ້ຽງລູກ ລ້ຽງຜົວ. ຜູ້ບາງຄົນຜົວກໍລ້ຽງໂດຍລຳແຂ້ງບາງມື້ບາງເວລາ. ແທນທີ່ຊິລ້ຽງເຂົ້າລ້ຽງນ້ຳ ລ້ຽງເມຍໂດຍລຳແຂ້ງ ຕັບໂລດຊີ້ໂຄງເພ. ຮອດເວລາຈັ່ງໜຶ່ງເຈົ້າວ່າ ທຸກສ່ຳໃດ ຍາກສ່ຳໃດ ນີ້ຄືເສດບາບ. ໝົດຕົງນັ້ນຈັ່ງຊິໄດ້ມາເກີດເປັນຜູ້ຊາຍ. ຄັນໂຍມຜູ້ຍິງຢ້ານ ມັນຊິເກີດເປັນຜູ້ຍິງ 500 ຊາດພຸ້ນເດ້. ເຈົ້າຊິມີປະຈຳເດືອນຢູ່ອີກຈັກຊາດບໍ່ຮູ້ ເຈົ້າເປັນມາແລ້ວເທົ່າໃດ. ຄັນເຈົ້າຢາກມີທາງລັດ ຢາກຈົບ ຢາກໃຊ້ໜີ້ກຳໃຫ້ມັນຈົບ ຮັກຍ່າຫຼາຍໆ ຮັກປູ່ຮັກຍ່າຫຼາຍໆ ເຮັດນຳເພິ່ນສ່ຳເທວະດາ. ຍ່າຊິຈົ່ມ ປູ່ຊິດ່າຊິຮ້າຍ ທົນຢ່າງດຽວ. ເຮັດນຳເພິ່ນຢ່າງດີ ເຮັດນຳພີ່ນຳນ້ອງຜົວຢ່າງດີ. ໃຫ້ອົດໃຫ້ທົນ ທຳບຸນທຳທານ ມາໄດ້ອະທິຖານ ເກີດຊາດໜ້າຊັ້ນໃດໃຫ້ຜູ້ຂ້າເປັນຜູ້ຊາຍ ໃຫ້ມັນລອດມາ. ຄັນວ່າເປັນຜູ້ຍິງແລ້ວມັນດີ ໄດ້ມີປະຈຳເດືອນ ໄດ້ອອກລູກ ຄັນມັກແນວນັ້ນກໍຕາມໃຈ. ແຕ່ຄັນຢາກໃຫ້ມັນຫວິດມັນພົ້ນແລ້ວ ລ້ຽງປູ່ລ້ຽງຍ່າດີໆ ເພິ່ນຊິຈົ່ມເພິ່ນຊິດ່ານີ້ ໝອບໃຫ້ຄານ ພໍ່ໃຫຍ່. ບໍ່ແມ່ນເວົ້າຫຼິ້ນເດ້ ພະພຸດທະເຈົ້າເວົ້າໝົດເດ້. ອາດຕະມາເອົາຄຳພະພຸດທະເຈົ້າມາເວົ້າເດ້ນີ້ ບໍ່ໄດ້ເວົ້າເອົາເອງເດ້. ຈັ່ງວ່າຕ້ອງເຮັດບຸນເນຍ. ນອກຈາກນັ້ນ ສິນຂໍ້ທີສີ່ ຄັນຜູ້ໃດເວົ້າຂີ້ຕົວະ ມັກເວົ້າຕົວະ ມັກຍຸຍົງຄົນໃຫ້ຜິດກັນ ໃສ່ຮ້າຍປ້າຍສີ ພວກເຫຼົ່ານີ້ຈະໄປຕົກນະລົກຄືກັນນັ້ນລະ. ພົ້ນຈາກນັ້ນມາເກີດເປັນຄົນປາກເໝັນ ໃຊ້ໄປໂລດ ຄອນເກດໃກ້ຊິດກະສ່ຳເກົ່າ. ເວົ້າຫຍັງບໍ່ມີຄົນເຊື່ອຖ້ອຍຟັງຄຳ ແຂ້ວບໍ່ສວຍ ແຂ້ວບໍ່ລຽບ. ອັນນີ້ມັນເປັນເສດບາບມາແຕ່ເກົ່າ. ຄັນຂໍ້ຫ້າ ບາດນີ້ ໄປດື່ມໄປເສບເຄື່ອງດອງຂອງເມົາ ຫຍຸ້ງກ່ຽວກັບຢາເສບຕິດ ພົ້ນຈາກນະລົກມາ ຊິເປັນຄົນປັນຍາອ່ອນ ເປັນຄົນບ້າ ປ້ຳໆເປີໆ ບໍ່ຮູ້ເລື່ອງບໍ່ຮູ້ລາວ. ອັນນີ້ຄືເສດມັນເດ້ ເສດບຸນເສດບາບ. ຈັ່ງວ່າ ຄັນເຈົ້າຊິທ່ຽວທາງເວິ້ງ ໃຫ້ຫາຮົ່ມບັງຫົວຄືຄັນຍູນີ້. ຄັນມີສິນສົມບູນ ເກີດມາເປັນຄົນປັບ ນິ້ວມືກໍສົມບູນ. ນິ້ວມືເຮົາບໍ່ຄືກັນເດ້ໂຍມ ເບິ່ງນິ້ວມືຕິລະ ບໍ່ຄືກັນເດ້. ຜູ້ບາງຄົນນິ້ວມືສວຍປຸດຫຼຸດ ນິ້ວມືອ້ວນໆ ຜູ້ບາງຄົນນິ້ວມືຫ່ຽວໆ ຜູ້ບາງຄົນນິ້ວມືຈ່ອຍໆໜຶ່ງເດ້. ບໍ່ຄືກັນ. ຕາກໍບໍ່ຄືກັນ ຫູກໍບໍ່ຄືກັນ ບໍ່ຄືກັນຈັກຄົນດຽວນີ້. ຄ້າຍແຕ່ບໍ່ຄື ແຂ້ງຂາມືຕີນບໍ່ຄືກັນ ສະຕິປັນຍາບໍ່ຄືກັນ ຄວາມລະອຽດອ່ອນບໍ່ຄືກັນ. ນັ້ນມັນຂຶ້ນຢູ່ກັບບຸນກັບບາບຂອງໃຜຂອງມັນ ຢ່າຫາວ່າເວົ້າຫຼິ້ນນະ. ຄັນຄົນມີສິນສົມບູນກໍຄືມີຄັນຍູ ຝົນຕົກມາປຽກຢູ່ບໍ່ປຽກແຮງ, ແດດອອກມາຮ້ອນຢູ່ບໍ່ຮ້ອນແຮງ. ຄັນເກີດມາເປັນຄົນກໍບໍ່ທຸກ. ທຸກຢູ່ ເຈັບທ້ອງປວດຫົວເປັນປົກກະຕິທຳມະດາ, ຫິວເຂົ້າຫິວນ້ຳຄືກັນທຳມະດາ, ແຕ່ວ່າອະໄວຍະວະສົມບູນ, ຫູດີຕາດີ, ໂລກໄພໄຂ້ເຈັບໜ້ອຍ, ອາຍຸຍືນ. ນີ້ຄືບັນເທົາທຸກໄປເຄິ່ງໜຶ່ງ. ຄືກັບຝົນຕົກບໍ່ປຽກຫຼາຍ, ຮ້ອນບໍ່ຮ້ອນຫຼາຍນີ້ລະ. ທານບາດນີ້ ທານເປັນສະບຽງໃສ່ຖົງໃຫ້ມີພ້ອມ. ໂຍມພໍ່ໃຫຍ່ບຸດ ໂຍມແມ່ໃຫຍ່ມາ ພາລູກພາຫຼານ ພາພີ່ພານ້ອງ ເຮັດທານ ເຮັດກອງກະຖິນໃນມື້ນີ້ ຄືກັບຫາຫໍ່ເຂົ້າ. ຍ່າງຜ່ານທົ່ງຜ່ານກຸລາໄປນີ້ ມີຄັນຮົ່ມແລ້ວກໍຕ້ອງມີຫໍ່ເຂົ້າເດ້. ຍ່າງເມື່ອຍຍ່າງລ້າ ໂຍມຊິໄປຈັ່ງໃດບາດນີ້? ມັນໝົດກຳລັງ ກໍມີຫໍ່ເຂົ້າ ໄຂຫໍ່ເຂົ້າກິນ. ຄັນຄົນທຳບຸນໃຫ້ທານມັນຊິລວຍ ໄປຂຶ້ນສະຫວັນ ໝົດບຸນຈາກສະຫວັນ ເສດບຸນຍັງຕາມມາ ກໍຊິເປັນຄົນຮັ່ງຄົນມີ ຄົນລ່ຳຄົນລວຍ ມີຢູ່ມີກິນ ບໍ່ຂາດບໍ່ເຂີນ ຢາກເຮັດຫຍັງກໍໄດ້ເຮັດ ຢາກໄດ້ຫຍັງກໍໄດ້ ຍ້ອນວ່າມັນມີບຸນຈາກການໃຫ້ທານນັ້ນເຮັດໃຫ້ລວຍ. ອັນຕໍ່ມາ ພາວະນາ ເຮັດໃຫ້ສະຫຼາດ. ຄັນເຮົາເຮັດໝົດເທິງທານ ເທິງສີນ ເທິງພາວະນາ ມັນກໍເທິງລວຍພ້ອມ ງາມພ້ອມ ໂລກໄພໄຂ້ເຈັບໜ້ອຍ ອາຍຸຍືນພ້ອມ ສະຫຼາດພ້ອມ ມັນບໍ່ປະເສີດບໍ່ເນາະພໍ່ໃຫຍ່? ມັນສຸດຍອດ. ແຕ່ວ່າການເຮັດທານເນີ້ຍ ໃຫ້ເຮັດດ້ວຍສັດທາ. ສັດທາແປວ່າເຊື່ອ. ເຊື່ອຢ່າງໝັ້ນໃຈ ບໍ່ແມ່ນເຊື່ອລົມໆແລ້ງໆ. ເຊື່ອໝັ້ນໃຈວ່າພະພຸດທະເຈົ້າມີຈິງ, ພະທຳມີຈິງ, ບາບບຸນມີ, ຊາດໜ້າຊາດກ່ອນ, ນະລົກສະຫວັນມີຈິງໆ. ເຮັດດີກໍດີຈິງ, ເຮັດຊົ່ວກໍຊົ່ວຈິງ. ເຮັດລົງໄປຈັ່ງຊັ້ນປັບ ຜົນບຸນເກີດ ລວຍພ້ອມ ງາມພ້ອມ. ຄັນໃຫ້ທານດ້ວຍຄວາມເຄົາລົບ, ເຄົາລົບໃນຜູ້ຮັບທານ, ເຄົາລົບໃນວັດຖຸທານ. ຂອງທີ່ມາທຳບຸນເປັນຂອງທີ່ໄດ້ໂດຍຢາດເຫື່ອແຮງງານທັງໝົດ. ຄັນບໍ່ເປັນຂອງຈາກຮົ້ວຈາກສວນ ກໍເອົາເງິນຊື້, ກໍເງິນນັ້ນເປັນເງິນຈາກຄວາມຍຸຕິທຳ, ບໍ່ໄດ້ລັກ, ບໍ່ໄດ້ໂກງຜູ້ໃດມາ. ບໍ່ເອົາເງິນການພະນັນ, ເງິນເລກ, ເງິນຫວຍ, ບໍ່ກ່ຽວກັນ, ບໍ່ເອົາມາຫຼິ້ນ, ບໍ່ເອົາມາທຳບຸນຕົງນີ້. ນັ້ນຄືຄວາມເຄົາລົບໃນວັດຖຸທານ, ເຄົາລົບໃນຜູ້ຮັບທານ. ຍາດໂຍມລູກເຕົ້າເຫຼົ່າຫຼານມາຮ່ວມບຸນຮ່ວມງານ, ພໍ່ໃຫຍ່ຕ້ອນຮັບຢ່າງດີ, ໃຫ້ເຂົ້າໃຫ້ນ້ຳກິນ, ຖວາຍທານຄູບາອາຈານ, ເປັນບຸນບັກຢ່າງດີ. ການໃຫ້ທານລະອຽດລະອຽດໂຍມເອີຍ. ຄັນຈະເວົ້າຫຼາຍນັ້ນ ອາດຕະມາກໍເຈັບຄໍແລ້ວ. ສ່ຳໂຍມຊິທຳບຸນນະໂຍມ, ອະທິບາຍນິດໜຶ່ງ. ສ່ຳໂຍມລ້າງຈານແມ່ຄົວນີ້, ແມ່ຄົວລ້າງຈານເນີ້ຍ ເສດອາຫານກໍບໍ່ເຫຼືອຫຼາຍດອກ, ເຫຼືອສ່ຳຄາວສ່ຳຫຍັງມັນຕິດຢູ່ໃນຈານ. ນ້ຳແລກທີ່ເທໃສ່ຖ້ວຍໃສ່ຈານກ່ອນຊິເທລົງດິນ, ຄັນແມ່ຄົວຄິດວ່າ ໂອ້ຍ ຊິເທລົງໄປນີ້ ໃຫ້ຂີ້ໄກ່ເດືອນມັນໄດ້ກິນ, ໃຫ້ເຊື້ອໂລກໃນດິນມັນໄດ້ກິນ, ກິນແລ້ວໃຫ້ມັນຢູ່ດີມີແຮງ. ຄິດຈັ່ງຊັ້ນແລ້ວເທນ້ຳລ້າງຈານລົງດິນປັບ, ຜົນບຸນເກີດ ເກີດສ່ຳໃດ? ເກີດບໍ່ມີປະມານ. ໄດ້ບຸນຫຼາຍ ຫຼາຍສ່ຳໃດ? ຫຼາຍສ່ຳໂຍມບໍ່ສາມາດຊິນັບນ້ຳໃນທະເລໄດ້ວ່າ ມັນມີຈັກແກ້ວ, ມັນມີຈັກຂວດ, ມັນມີຈັກລິດ, ມັນມີຈັກໂອ່ງ. ສ່ຳເອົານ້ຳລ້າງຈານເທລົງດິນ ຫວັງໃຫ້ຂີ້ໄກ່ເດືອນມັນກິນ, ໃຫ້ເຊື້ອໂລກໃນດິນມັນກິນ, ໃຫ້ມັນຢູ່ດີມີແຮງ, ໃຫ້ມັນມີຄວາມສຸກນັ້ນ ເປັນບຸນບັກຫຼາຍຈົນປະມານບໍ່ໄດ້, ສ່ຳກັບເຮົາບໍ່ນັບນ້ຳໃນທະເລໄດ້ວ່າມັນມີຈັກລິດ ຈັກຂວດ ຈັກໂອ່ງຈັ່ງນະ. ພຸ້ນເດ້. ແຕ່ໃຫ້ສັດເດຍລະສານຈັ່ງຊັ້ນ 100 ເທື່ອ 1000 ເທື່ອກໍສູ້ໃຫ້ຄົນບໍ່ມີສິນ ຂີ້ເຫຼົ້າເມົາຢາ ຂີ້ໂຈນ ຄົນເກເລເກະກະບ້ານເມືອງເທື່ອດຽວບໍ່ໄດ້. ໃຫ້ຄົນເກະກະເກເລ ຄົນທີ່ສັງຄົມບໍ່ຕ້ອງການ 100 ເທື່ອ 1000 ເທື່ອ ສູ້ໃຫ້ຄົນມີສິນຫ້າເທື່ອດຽວບໍ່ໄດ້. ໃຫ້ຄົນມີສິນ 500 ເທື່ອ 1000 ເທື່ອ ສູ້ຄົນຜູ້ຮັກສາສິນແປດ ພໍ່ໃຫຍ່ແມ່ໃຫຍ່ໄປຢູ່ວັດຮັກສາສິນແປດ ວັນພະວັນສິນເທື່ອດຽວບໍ່ໄດ້. ໃຫ້ຄົນຮັກສາສິນແປດ 100 ເທື່ອ 1000 ເທື່ອ ສູ້ໃຫ້ສາມະເນນນ້ອຍເທື່ອດຽວບໍ່ໄດ້. ໃຫ້ສາມະເນນນ້ອຍ 100 ເທື່ອ 1000 ເທື່ອ ສູ້ໃຫ້ພະບວດໃໝ່ສິນ 217 ເທື່ອດຽວບໍ່ໄດ້. ໄລ່ຈົນຜູ້ປະຕິບັດເປັນໂສດາບັນ, ເປັນໂສດາບັນແລ້ວ ສະກິທາ ອະນາຄາ ອະລະຫັນ ຈົນຮອດພະປັດເຈກະພຸດທະເຈົ້າ, ພະພຸດທະເຈົ້າ ໃຫ້ພະສົງໝູ່ໃຫຍ່ມີພະພຸດທະເຈົ້າເປັນປະທານ ໄດ້ບຸນຫຼາຍ. ມື້ນີ້ພໍ່ໃຫຍ່ພາລູກພາຫຼານພາພີ່ພານ້ອງເຮັດ ມັນເປັນບຸນຈົນນັບປະມານບໍ່ໄດ້. ນອກຈາກນັ້ນເຮົາມີການຟັງທຳ. ອາດຕະມາດີໃຈຢ່າງໜຶ່ງ ເຫັນໂຍມຄືຊິກຳລັງອຸ້ມທ້ອງມາຟັງເທດ. ເອົາດີໆເດ້ ລູກເຕົ້າເຫຼົ່າຫຼານຢູ່ໃນທ້ອງເນີ້ຍ ຄັນເຂົາຟັງເຂົ້າໃຈ ຢາກໄດ້ຄົນດີມາເກີດ ໂຍມຕ້ອງໝັ່ນເຂົ້າວັດ ໝັ່ນທຳບຸນ ໝັ່ນຈະເລີນທິ ຈະເລີນສະມາທິພາວະນາ ໄຫວ້ພະກ່ອນນອນ. ອາດຕະມາຍົກເລ່ນໆດອກ ບໍ່ມີໃນພະໄຕປິດົກ ແຕ່ເຫດຜົນມັນໜ້າຈະເປັນໄດ້. ໂຍມຢາກໃຫ້ຜູ້ໃດມາເກີດໃນທ້ອງເຮົາ? ຢາກໄດ້ຫຍັງມາເປັນລູກ? ເພາະວ່າສິ່ງທີ່ຊິມາເກີດເປັນຄົນນີ້ ມາຈາກສັດນະລົກກໍມີ ເປດກໍມີ ອະສຸລະກາຍກໍມີ ສັດເດຍລະສານກໍມີ ເທວະດາກໍມີ ພົມກໍມີ. ຄັນໂຍມຊິໄປຢູ່ນຳໃຜນີ້ ໂຍມຕ້ອງເອົາຫາໄປຢູ່ກັບຄົນທີ່ຖືກໃຈເຮົາເດ້. ຊິໄປຢູ່ນຳໃຜ ເຮົາຕ້ອງເລືອກຄົນທີ່ຖືກໃຈເຮົາ. ດວງວິນຍານຊິມາເກີດຄືກັນ. ຄັນເປັນດວງວິນຍານຂອງພວກສັດນະລົກ ພວກເປດ ຫຼືພວກນັກເລງຫົວໄມ້ ພວກນັກການພະນັນ ພວກຄຸມຊ່ອງຈັ່ງຊີ້ ມັນກໍຢາກໄປເຮັດງານແບບເກົ່າ ຢາກຫຼິ້ນແບບເກົ່າ ມັນກໍຕ້ອງໄປຖ້າຢູ່ໜ້າຄລັບ ໜ້າບາ ໜ້າບ່ອນການພະນັນ ໜ້າໂລງເຫຼົ້າ. ຄັນຜູ້ໃດອຸ້ມທ້ອງ ກຳລັງແຕ່ງການແຕ່ງງານ ກຳລັງຊິມີລູກມີເຕົ້າ ໄປໝ່ອງຈັ່ງຊັ້ນປັບ ໄດ້ລູກແນວນັ້ນມາເລີຍ. ດວງຈິດດວງວິນຍານໝູ່ນັ້ນ ມັນໄປເຝົ້າຢູ່ໜ້າຄລັບນັ້ນລະ ຢູ່ໜ້າຊ່ອງນັ້ນລະ ຢູ່ໜ້າບ່ອນນັ້ນລະ. ມັນເກາະຫຼັງມາເລີຍ ໄປເກີດນຳແນ່ໂລດ. ເຈົ້າກໍໄດ້ລູກແນວນັ້ນ ແມ່ກໍພາມັນຫຼິ້ນໄພ້ຕັ້ງແຕ່ຄາທ້ອງ ມັນກໍມັກຕັ້ງແຕ່ພຸ້ນ. ຫ້ວຍ ມັນປອກດົງປອກເດັ່ງເປັນໝົດຕັ້ງແຕ່ມັນບໍ່ທັນເກີດພຸ້ນ ເຈົ້າວ່າ. ແຕ່ຄັນຢາກໄດ້ລູກເທວະດາມາເກີດ ບັດນີ້ໂຍມຕ້ອງເຂົ້າວັດ ເຂົ້າວັດໄປທຳບຸນ ໄປຈັງຫັນຈັງເພນ ຂັດຫ້ອງນ້ຳວັດວາ ກວາດສະຫຼົງສາລາ ເຮັດດີໆ. ເທວະດາເຂົາຊິມາເກີດ ເຂົາກໍໄປວັດ ເຂົາກໍຖ້າຢູ່ປະຕູວັດ. ຜູ້ແມ່ໃຈດີໃຈງາມ ມັກສິນມັກທຳ ມາແຕ່ທຳບຸນ ເຂົາກໍມາເກີດນຳ. ຄັນເທວະດາຊິໄປຖ້າຢູ່ໜ້າໂລງເຫຼົ້າ ມັນຊິໄດ້ເຮັດບຸນບໍ່ບັດນີ້? ອີ່ຫຼີເດ້ ບໍ່ເວົ້າເອົາເດ້. ເຂົາກໍຊິໄດ້ເຮັດບຸນຕັ້ງແຕ່ນ້ອຍ ຕັ້ງແຕ່ແມ່ພາໄປໄຫວ້ພະ ພາໄປຮັບສິນ ພາໄປຖວາຍທານ ພາ